ດດີພາວເນາະ ດີພາວ S05 ເນາະ ເວີຊັນທີ່ມາປະເທດລາວເປັນຈັ່ງໃດເນາະ. ຈະມີນີ້ ໄວເລັດຊາດເນາະ ອັນນີ້ ນີ້ເປັນໄວເລັດຊາດ. ຕໍ່ມາອັນນີ້ຈະເປັນລະບົບໜ້າຈໍເນາະ. ນີ້ມັນຈະບອກ ນີ້ ພະລັງງານທີ່ໃຊ້ອີ່ຫຍັງຕ່າງໆເນາະ ແລ້ວກະການນຳໃຊ້ຄູດຄອນໂທຣອີ່ຫຍັງ ກະມັນສາມາດ ມັນຈະບອກໃນນີ້ເລີຍເນາະ. ນີ້ ມາດຕະຖານ ADC ຂີ່ ຕອນນີ້ຈະຂີ່ໄດ້ 359 ກິໂລແມັດເນາະ. ນີ້ ແບັດ 78 ເປີເຊັນ. ຕົວນີ້ແມ່ນສາມາດຕັ້ງເວລາສາກໄດ້ເນາະ ຕັ້ງເວລາສາກວ່າເຮົາຊິສາກຈັກໂມງຫາຈັກໂມງ. ນີ້ ຄຸນນະພາບແບັດເຕີຣີ ອັນນີ້ປົດລັອກເມື່ອສາກອັດຕະໂນມັດສຳເລັດເນາະ. ນີ້ແມ່ນການເດີນທາງ ນີ້ມັນຈະບອກລາຍລະອຽດຕ່າງໆເນາະ ອັນນີ້ນະ ວ່າຂັບທາງໄກໄດ້ເທົ່າໃດ ອີ່ຫຍັງແລ້ວ. ນີ້ບອກລົມຢາງເນາະ ແຮງລົມຢາງວ່າເທົ່າໃດ. ນີ້ເບິ່ງເປັນເສັ້ນກຣາຟກໍໄດ້ ນີ້ເນາະ. ເຮົາຈະມາເບິ່ງໂໝດທີໜຶ່ງເລີຍ ອັນນີ້ໂໝດການຂັບຂີ່ນີ້ ຈະມີ Eco Comfort Sport ເນາະ ຈົດຈຳໂໝດການຂັບຂີ່ນີ້ ໃຫ້ຈື່ວ່າເຮົາຂີ່ແບບໃດເນາະ. ເບຣກນິ້ມນວນ ໂຕນີ້ຕັ້ງໄວ້ໃຫ້ເບຣກແລ້ວບໍ່ຫົວສັກອີ່ຫຍັງນະ. ແລ້ວບາດນີ້ໂຕນີ້ແມ່ນຄວບຄຸມຄວາມເລັວຂະນະລົງທາງລາດຊັນ ໝາຍເຖິງວ່າເວລາເຮົາຊິຂີ່ລົງພູເນາະ ເຮົາເປີດໂຕນີ້ ESC ເນາະ ESC ມັນຮັກສາຄວາມສະຖຽນໃນການຂີ່ ປ້ອງກັນບໍ່ໃຫ້ລໍ້ມື່ນຖະໄຫຼເນາະ ໂຕນີ້ເນາະ. ອັນນີ້ມັນເປີດໄວ້ຢູ່ແລ້ວເນາະ. ນີ້ Auto Brake Hold ອັນນີ້ແຈ້ງເຕືອນເມື່ອເສຍສະມາທິໃນການຂັບລົດເນາະ ລະບົບຊ່ວຍເຕືອນເມື່ອເມື່ອຍລ້າເນາະ. ສຸດຍອດເລີຍທຸກຄົນ. ນີ້ທຸກຄົນ ຕໍ່ມາເຮົາຈະມາເບິ່ງໂໝດຊ່ວຍເຫຼືອການຂັບຂີ່ເນາະ. ອັນນີ້ລະບົບຄູດຄອນໂທຣເນາະ ແບບຮັກສາໃຫ້ຢູ່ໃນເລນ ແລະ ແບບທີ່ວ່າບໍ່ໄດ້ຮັກສາໃຫ້ຢູ່ໃນເລນເນາະ. ແລ້ວກໍຈະມີສຽງເຕືອນ ລະບົບຊ່ວຍເຕືອນຈຳກັດຄວາມໄວເນາະ ໂຕນີ້ ສຽງເຕືອນເມື່ອມີການຈຳກັດຄວາມໄວ ຊ່ວຍເຫຼືອເມື່ອຂີ່ ລະບົບຊ່ວຍເຕືອນເມື່ອຄວາມເລັວເກີນກຳນົດ ຊ່ວຍເຕືອນຕອນອອກນອກເລນເນາະ. ໂຕນີ້ໃຫ້ມັນດຶງກັບມາກໍໄດ້ເນາະ ຖ້າເຮົາອອກນອກເລນໃຫ້ມັນດຶງກັບມາ. ແຕ່ໂຕນີ້ເຮົາຈະໃສ່ສຽງເຕືອນຊື່ໆເນາະ. ກະຮູບແບບການແຈ້ງເຕືອນ ສຽງສັ່ນ ສຽງ ແລະ ສັ່ນເນາະ. ອັນນີ້ແມ່ນໂໝດຊ່ວຍເຫຼືອການຂັບຂີ່ອັດສະລິຍະເນາະ. ມາເບິ່ງໂຕນີ້ ຊ່ວຍເຫຼືອຄວາມປອດໄພ ລະບົບຊ່ວຍຄວບຄຸມລົດໃຫ້ຢູ່ໃນເລນກໍສາມາດເປີດໄດ້ເນາະ. ແຈ້ງເຕືອນຕໍ່ການຈະຊົນດ້ານໜ້າ ຫຼື ດ້ານຫຼັງເນາະ. ເຫັນບໍ່ ມັນຈະມີສຽງເຕືອນ ເຕືອນເມື່ອເປີດປະຕູ. ມີລະບົບຫຼາຍໆຢ່າງເນາະ ມີແຕ່ແນວຊ່ວຍເຫຼືອຄັກໆເລີຍ. ອັນນີ້ແມ່ນລະບົບຊ່ວຍຈອດເນາະ RSIO ເວລາເຮົາເຂົ້າໄປຈອດບ່ອນແຄບໆ ເຮົາບໍ່ສາມາດເປີດປະຕູເຂົ້າລົດໄດ້ ຫຼື ອອກລົດໄດ້ ເຮົາຈະບີບລູກກະແຈເນາະ ໃຫ້ມັນເຂົ້າອອກໃນຊອງແບບນີ້ເລີຍເນາະ. ນີ້ສະດວກສະບາຍຂະໜາດເລີຍ. ຕໍ່ມາຈະເປັນຟັງຊັນລົດຍົນເນາະ. ນີ້ລົດຍົນກໍສາມາດປັບໄດ້ເນາະ ມີຫຼາຍໆຢ່າງເນາະ ປັບຕຳແໜ່ງເບາະ ກະຈົກມອງຂ້າງເນາະ ປັບລົງເມື່ອຖອຍລົດ ກະຈົກພັບອັດຕະໂນມັດ ປະຕູທ້າຍເປີດຮອດສູງສຸດຫຼືບໍ່ເນາະ ປິດປະຕູທ້າຍດ້ວຍກະແຈ ໂໝດປົດລັອກໄລຍະໄກເນາະ ຕັ້ງໄດ້ວ່າຊິເປີດສະເພາະປະຕູຄົນຂັບ ຫຼື ປະຕູທັງໝົດ. ລັອກປ້ອງກັນເດັກເນາະ ກົດລັອກນີ້ໄດ້ເລີຍ. ປົດລັອກອັດຕະໂນມັດເມື່ອຈອດລົດ ປົດລັອກອັດຕະໂນມັດເມື່ອເຂົ້າໃກ້ລົດເນາະ ລັອກອັດຕະໂນມັດເມື່ອຫ່າງຈາກລົດ ລັອກອັດຕະໂນມັດຂະນະຂັບຂີ່ ປິດໜ້າຕ່າງອັດຕະໂນມັດເມື່ອລັອກນະ ມັນຈະມີໝົດເລີຍ. ແລ້ວກໍຊິ້ນສ່ວນຕ່າງໆນີ້ ເພີ່ມປຸ່ມລັດອີ່ຫຍັງຕ່າງໆກໍໄດ້ໝົດເລີຍເນາະ. ສາກໄຮ້ສາຍຈະປິດຫຼືເປີດກໍໄດ້. ລະບົບໄຟສ່ອງສະຫວ່າງນີ້ ກໍຈະມີເນາະ ໄຟແອມບຽນໄລ້ ໄຟໜ້າ ໄຟໜ້າລົດເນາະ ປັບເປັນອໍໂຕ້ ຫຼື ປັບເປັນຫຍັງກໍໄດ້. ການຈັດການພະລັງງານນີ້ ສາມາດເລືອກໄດ້ວ່າເປັນ WLTP ຫຼື NEDC ເນາະ. NEDC ຊິຂີ່ໄດ້ຫຼາຍກ່ອນ ຊິຂຽນມາໄດ້ຫຼາຍກ່ອນເນາະ. ນີ້ ຄຸນນະພາບແບັດເຕີຣີ ສາມາດຕັ້ງເວລາສາກລົດໄດ້ເນາະ. ນີ້ການເດີນທາງ ສາມາດເບິ່ງອີ່ຫຍັງຕ່າງໆໄດ້ເລີຍ. ລົມຢາງລົດກໍບອກໃນນີ້. ນີ້ເສັ້ນກາບພະລັງງານເນາະ. ນີ້ ຕໍ່ມາລະບົບສຽງ ນີ້ກໍສາມາດປັບໄດ້ເນາະ ວ່າຊິເອົາສຽງແບບໃດ ສຽງເຕືອນອີ່ຫຍັງຕ່າງໆ ສຽງເຕືອນຄົນເດີນຖະໜົນເນາະ ສຽງລັອກລົດ ສາມາດເລືອກໄດ້ເລີຍ. ຕໍ່ມາການສະແດງຜົນໜ້າຈໍ ນີ້ເນາະ ແລ້ວກໍ AR Head Up Display ເນາະ ສາມາດເລືອກໄດ້ວ່າຊິເອົາຈັ່ງໃດ. ມີໂໝດຫິມະອີກ ການເຊື່ອມຕໍ່ ນີ້ກໍມີເຊື່ອມຕໍ່ບລູທູດ ເຄືອຂ່າຍ Apple CarPlay ແລະ Android ນີ້ເຄືອຂ່າຍຜ່ານ Wi-Fi ກໍໄດ້ເນາະ. ສ່ວນຊິມໂຕນີ້ທຸກຄົນ ມາຈາກໂຮງງານເນາະ ມາຈາກສູນດີພາວເລີຍເນາະ. ເຮົາບໍ່ໄດ້ເອົາໃສ່ເນາະ ເອົາໄວ້ຄວບຄຸມແອັບໃນໄລຍະໄກເນາະ ຜ່ານແອັບ. ອັນນີ້ Android Auto ລະບົບສັ່ງງານດ້ວຍສຽງນີ້ກໍມີ ລະບົບຄວາມປອດໄພ ມີປິດລົດ ມີລະບົບເບຣກໄຟຟ້າ ໂໝດລາກຈູງ ໂໝດສ້ອມບຳລຸງທີ່ປັດນ້ຳຝົນ. ຕໍ່ມາກໍແມ່ນລະບົບນີ້ ສາມາດຕັ້ງຊື່ລົດໄດ້ ອັບເດດຊອບແວອີ່ຫຍັງຕ່າງໆກໍໄດ້ເນາະ. ນີ້ ຫຼິ້ນວິດີໂອຂະນະຂັບລົດຕົວນີ້ເນາະ ເປີດ ສາມາດເບິ່ງຢູທູບໄດ້. ນີ້ ພື້ນທີ່ຈັດເກັບຂໍ້ມູນ 128 ກິກ ແຣມແມ່ນ 16 ກິກ. ມັນຈະບອກວ່າໃຊ້ຫຍັງໄປແດ່ເນາະ ສະດວກສະບາຍ. ປັດລົງມານີ້ກໍໄດ້ເນາະ ເດ ມັນຈະມີຄີລັດຢູ່ນີ້ໝົດເລີຍ. ນີ້ເນາະ ທາງນີ້ກໍແມ່ນ ສະດວກສະບາຍເລີຍເນາະ ໜ້າຈໍໂຕນີ້ ໝູນຊ້າຍໝູນຂວາໄດ້ໝົດເລີຍ. ນີ້ປ່ອງແອເນາະ ນີ້ ມັນຈະມີປຸ່ມຄີລັດທີ່ເຮົາຕັ້ງໄວ້ ນີ້ເນາະ ປຸ່ມໃຊ້ເພງອັນນັ້ນ ກໍມີ Head Up Display ຢູ່ນີ້. ສ່ວນໂຕນີ້ກໍເປີດປະຕູລົດ ນີ້ເນາະ ມີປຸ່ມລັອກ ປຸ່ມເປີດແວ່ນ ປຸ່ມລັອກກະແຈ ປົດລັອກກະແຈເນາະ. ອັນນີ້ແມ່ນໄຟ ໄຟສ່ອງສະຫວ່າງ ກົດແບບສຳຜັດຊີ້ເນາະ. ໂຕລົດກໍກວ້າງຂວາງດີເນາະທຸກຄົນ ມີຊັນຣູບໝົດແຜ່ນເລີຍ. ດຽວເຮົາຈະພາໄປເບິ່ງນອກລົດກັນເນາະ. ນີ້ທຸກຄົນ ເຮົາຈະມາເບິ່ງຕົວນີ້ເນາະ ວ່າລົດຈະມີຟີເຈີຫຍັງອີກເນາະ. ຄືຈະມີກ້ອງຮອບຄັນຕົວນີ້ ນີ້ມັນຈະບັນທຶກໄວ້ເລີຍ ເປັນວິດີໂອສຸກເສີນບໍ ເປັນພາບຖ່າຍ ວິດີໂອຂັບລົດອັດສະລິຍະບໍເນາະ. ນີ້ສາມາດເຂົ້າໄປເບິ່ງໄດ້ ມັນຈະບັນທຶກໄວ້ທັງໝົດເລີຍ ທັງສີ່ດ້ານຂອງລົດເນາະ ໜ້າ ຫຼັງ ແລະ ທັງຂ້າງສອງຂ້າງ ສາມາດແຄບເຈີເປັນຮູບຖ່າຍໄດ້ເນາະ. ນີ້ສະດວກສະບາຍ ວິດີໂອມັນຈະບັນທຶກໄວ້ຕະຫຼອດທຸກການຂັບຂີ່ ອັນນີ້ ແລ້ວກໍຈະມີເກມ ນີ້ຈະເປັນເກມໃຫ້ຫຼິ້ນເນາະ. ໃນລະຫວ່າງທີ່ຈອດລົດລໍຖ້າເນາະ. ຕອນຂັບລົດນັ້ນມັນຈະຫຼິ້ນບໍ່ໄດ້. ຕໍ່ມາກໍມີ Apple CarPlay Android Auto ການນຳທາງ Spotify ວິທະຍຸ ໂໝດສະຖານະການ ສາມາດເປີດໂໝດສັດລ້ຽງໄວ້ໄດ້ເນາະ ຫຼືໂໝດລ້າງລົດເນີ້ຍ. ຟີເຈີອື່ນໆກໍຈະມີນີ້ ຫຼິ້ນເພງໄປນອກລົດເນາະ ລຳໂພງນອກລົດເນາະນີ້ ສາມາດເປີດໄດ້ເນາະ ວ່າເຮົາຈະໃຫ້ເຂົາເຈົ້າຟັງສຽງຫຍັງຢູ່ທາງນອກລົດເນາະ ກົດນີ້ ขอทางหน่อยครับ ขอบคุณมากๆ นะครับ ນີ້ ມັນຈະອອກໄປທາງນອກ ສາມາດເພີ່ມໄດ້ເນາະວ່າເຮົາຈະເອົາສຽງຫຍັງແດ່ ເພີ່ມໄດ້ໝົດເລີຍ. ຕໍ່ມາແມ່ນນີ້ ຟີເຈີທີ່ປັດລົງນີ້ເນາະ ເຮົາຈະປັບຫຍັງໄດ້ແດ່ ເປີດປະຕູທ້າຍລົດກໍໄດ້ ພັກໜ້າຈໍ ເປີດມ່ານບັງແດດ ນີ້ ລັອກປ້ອງກັນເດັກເນາະ ກົດນີ້ໄດ້ເລີຍ ເປີດກະຈົກທັງສີ່ບານກໍໄດ້ເນາະ. ນີ້ ອັນນີ້ກົດປຸ່ມປັບນັ້ນເນາະ ປັບບ່ອນນັ່ງ ສາມາດກົດຢູ່ນີ້ໄດ້ເລີຍ. ແລ້ວກະຈົກ ປັບກະຈົກມອງຂ້າງເນາະ ກໍສາມາດກົດນີ້ໄດ້ເລີຍ. ນີ້ ຕົວນີ້ຈະເປັນອັນປັບອົງສາຂອງແອເນາະ ແລ້ວກະຕົວນີ້ແມ່ນເຮົາຈະເປີດໂໝດອຸ່ນໂໝດເຢັນເນາະ ເປີດໂໝດອັນອຸ່ນໂໝດເຢັນຂອງອັນເບາະ ເບາະຄົນນັ່ງ ແລະ ເບາະຄົນຂັບ ມັນຄວບຄຸມແອຢູ່ນີ້. ນີ້ສາມາດປັບແຕ່ງປ້າຍທະບຽນລົດໄດ້ເນາະ ປ່ຽນສີລົດໄດ້ນະ ຢາກໄດ້ສີລົດເປັນສີຫຍັງ ສາມາດປ່ຽນໄດ້ໝົດເລີຍນີ້. ກຳນົດເອງກໍໄດ້ວ່າຊິເອົາສີຫຍັງເນາະ ສະດວກສະບາຍຂະໜາດເລີຍ. ນີ້ ອັນນີ້ຈະເປັນປຸ່ມຄຳສັ່ງສຽງຕ່າງໆ ຢູ່ນຳໝົດເນາະ. ກົດນີ້ກໍໄດ້ ເວລາຈະ ດຽວຈະລອງຄຳສັ່ງສຽງເນາະ. ສາມາດຄຳສັ່ງສຽງເວົ້າເປັນພາສາໄທໄດ້ເລີຍເນາະ ເພາະວ່າເປັນລົດສະເປັກສົ່ງອອກເນາະ ຕົວນີ້ເປັນລົດສູນ ມັນສາມາດເວົ້າພາສາໄທໄດ້. Hi ດີພາວ ฉันยังอยู่นี่ ເປີດກະຈົກ ไม่มีปัญหา Hi ດີພາວ ฉันฟังอยู่ ປິດກະຈົກ จัดการเรียบร้อยแล้ว Hi ດີພາວ คุณพูด ເປີດມ່ານບັງແດດ กำลังเปิดม่านบังแดด โอเค ถ้าต้องการความช่วยเหลือบอกได้นะคะ ເຮີ້ຍ ສາມາດມາເຮັດຢູ່ນີ້ໄດ້ເນາະທຸກຄົນ ນີ້ ກົດບ່ອນນີ້ກໍໄດ້ ວ່າຊິເອົາແວ່ນລົງ ແລ້ວກົດເຂົ້າໄປນີ້ ນີ້ເນາະ ສາມາດກົດຂຶ້ນກົດລົງໄດ້. ກົດລະບາຍອາກາດ ແວ່ນມັນຈະລົງໜ້ອຍໜຶ່ງເນາະ ຕົວນີ້ ປິດ. ຫຼືຈະປັບແວ່ນເນາະ ກໍສາມາດກົດນີ້ໄດ້ ນີ້ ຈະປັບແວ່ນຫຼືພັບແວ່ນ ຫຼືອັນນີ້ ປະຕູທ້າຍລົດ ກໍສາມາດອັນນັ້ນໄດ້. ອັນນີ້ແມ່ນກົດເປີດປິດມ່ານບັງແດດ. ນີ້ ອັນນີ້ກົດເປີດທ້າຍລົດເນາະ ເປີດປິດທ້າຍລົດ ນີ້ໄດ້ເລີຍ. ຄົນ ບາດນີ້ເຮົາຈະມາເບິ່ງພາຍນອກລົດກັນເນາະ. ນີ້ ດຽວມາເບິ່ງ ມັນຈະມີກ່ອງໃສ່ເຄື່ອງເນາະ ໃຫຍ່ໆ ມັນຈະມີກ່ອງໃສ່ເຄື່ອງຢູ່ຂ້າງໜ້ານີ້ເລີຍ. ນີ້ ລອງເປີດໃຫ້ເບິ່ງ. ນີ້ ເປັນກ່ອງໃສ່ເຄື່ອງບັກໃຫຍ່ເລີຍ ຢູ່ທາງໜ້າຂອງລົດ ດີພາວ S05 ເນາະ. ເຮົາ ຮົາໄປໄທມາເທື່ອໜຶ່ງນະ ໃສ່ເຄື່ອງນີ້ເຕັມຢູ່ເລີຍນະ ໂຄດຈະຄັກເລີຍເນາະ. ນີ້ ແລ້ວກະນີ້ແມ່ນບ່ອນເຕີມນ້ຳ ເຕີມນ້ຳນີ້ ເຕີມນ້ຳ ບ່ອນປັ່ນນ້ຳຝົນ. ເວລາປິດກໍພຽງແຕ່ປິດເບົາໆ ປຶບເດ້ ຮຽບຮ້ອຍລະ. ວັນນີ້ເຮົາຈະມາເບິ່ງທາງຫຼັງ ດ້ານຫຼັງຂອງລົດເນາະ ເປີດປິດດ້ວຍໄຟຟ້າເນາະ ອັນນີ້. ນີ້ ກວ້າງຂວາງດີເລີຍ ເປີດປິດດ້ວຍໄຟຟ້າ ມີໄຟ ມີ 12 ໂວນໃຫ້ 120 ວັດເນາະ. ອັນນີ້ແບັດເຕີຣີ 12 ໂວນຈະຢູ່ນີ້. ອັນນີ້ເຮົາກໍໄປຕິດພົມມາແລ້ວເນາະ ມັນຈະເປີດຍາກໜ້ອຍໜຶ່ງ. ນີ້ ອັນນີ້ຈະແມ່ນອຸປະກອນເນາະ ຈະມີອັນສູບຢາງລົດ ອັນນີ້ເປັນແນວສູບຢາງລົດ. ໂອເຄເລີຍ ຂອງສາງອັນເລີຍເນາະ. ປິດດ້ວຍໄຟຟ້ານະທຸກຄົນນີ້. ຫົວສາກກໍເປັນ CCS2 ນະທຸກຄົນນີ້ ເອົາມາເບິ່ງ. ຫົວສາກນີ້ເປັນແບບສະເປັກໂກລບອລເນາະ ສະເປັກສົ່ງອອກ ມັນກໍເລີຍເປັນຫົວສາກແບບ CCS2 ເນາະ ໄປໄທໄດ້ເລີຍ ໂຕນີ້ ໄປໄທ ໄປສາກຢູ່ກັບໄທໄດ້ເລີຍເນາະ ສະດວກສະບາຍ ບໍ່ຕ້ອງຊື້ຂໍ້ຕໍ່. ນີ້ ຊື້ນຳສູນຈະມີກາດີພາວອອກມາເນາະ ນີ້ ກາດີພາວນີ້ມາຈາກສູນເລີຍ. ການຣີວິວກໍມີປະມານນີ້ເນາະທຸກຄົນ. ຄັກແຮງເນາະ ໂອ້ ສຸດຍອດເລີຍ ຊື້ມາໃຊ້ ຖືກໃຈແຮງເລີຍ. ມີກ້ອງ ນີ້ມີກ້ອງຮອບຄັນ ມີ Blind Spot Monitoring ນີ້ ຄົບເລີຍ. ແມັກ ລໍ້ແມັກຂອບ 20 ພຸ້ນນະ ລໍ້ແມັກຂອບ 20 245 45 R20 ເນາະ. ໂອເຄ ມີປະມານນີ້ທຸກຄົນ ດຽວໄປຈັ່ງໃດມາອັບເດດກັນຕື່ມເນາະ. ນີ້ໃຊ້ໂໝດ Stop and Go ເນາະ ລົດຈະຂັບເອງອອໂຕເມຕິກເລີຍ. ນີ້ທຸກຄົນ ໂຄດຄັກເລີຍ ພວງມາໄລກໍບໍ່ໄດ້ຈັບເນາະນີ້ ໃຫ້ມັນຂັບໃຫ້ເອງເລີຍ. ອີກປະມານ 1 ກິໂລເມດ ລ້ຽວຊ້າຍເຂົ້າສູ່ຖະໜົນພະນັງຊົນປະທານ. ສະດວກສະບາຍຂະໜາດ ດີພາວ S05 ເນາະ ໂໝດຂັບຂີ່ອອໂຕເມຕິກ. ອອກຈາກລະບົບ EAST ຊົ່ວຄາວ. ອີກປະມານ 350 ເມດ ລ້ຽວຊ້າຍທີ່ທາງແຍກທີ 3 ເຂົ້າສູ່ຖະໜົນພະນັງຊົນປະທານ. ອອກຈາກລະບົບ Cruise Control ແລ້ວ.